ଧନ ସମ୍ପତ୍ତି ଆର୍ ଜମିବାଡ଼ି କନି ତ ସଙ୍ଗେ ନାଇଁ ନେଉ ନା ନେ, ଗାଈ କୋଠା। ତେବେ ସମ୍ପତ୍ତି ପନ୍ ଭୁଲକି କରି ଯିବାର ନେ, ତ ଏତାର କାଛେ ଅଧିକ ପନ୍ ସମ୍ପତ୍ତିର ବର ନାଇଁ ରବାର ନା, କାର୍ ତ ବଲଲା ଧନ ଧନ ନାଇଁ ପୁରେ ବଲବା, ଯେତକି ସମ୍ପତ୍ତି ହେଲେ ପନେ ମନ ନାଇଁ ଭରେ। ତେବେ ଅଧିକ ପନ୍ ସମ୍ପତ୍ତିର ବର ନାଇଁ ଯିବାର, କସନ କରି ସଂସାର ନେ ଆଇଲୁଛେ, ମନୁଷ୍ୟ ଜୀବନ ନେ ମୁକ୍ତି ପାଇବୁ, ଏଟାକେ ନିଜେ ଚିନ୍ତା ନାଇଁ କରୁଛେ। ଏ କୋଠା ବାଡ଼ି ତୋର ପଡ଼ି ରହିଥିବ, ମଲା ବେଳେ କିଏ ସଙ୍ଗେ ତୋର ଯିବ? କୋଠା ବାଡ଼ି ତୋର ପଡ଼ି ରହିଥିବ, ମଲା ବେଳେ କିଏ ସଙ୍ଗେ ତୋର ଯିବ? ଏ କୋଠା ବାଡ଼ି ତୋର ପଡ଼ି ରହିଥିବ, ମଲା ବେଳେ କିଏ ସଙ୍ଗେ ତୋର ଯିବ? ଭୁଲି ଏ ସମ୍ପତ୍ତି ମୋହ ମାୟା ପ୍ରୀତି, ଭୁଲି ଏ ସମ୍ପତ୍ତି ମୋହ ମାୟା ପ୍ରୀତି, ମୁକତିର ପତି କର ଯାଇ ରେ ମନୁଆ, ମୁକତିର ପତି କର ଯାଇ। ମୁକତିର ପତି କର ଯାଇ ରେ ମନୁଆ, ମୁକତିର ପତି କର ଯାଇ। ଅଜା ଥାଉ ଥାଉ ନାତି ଯାଏ ଚାଲି, ବାପ ଥାଉ ଥାଉ ପୁଅ ଯାଏ ଚାଲି। ଗର୍ଭଧାରିଣୀ ତ କାନ୍ଦିବ ବାବନେ, ଗର୍ଭଧାରିଣୀ ତ କାନ୍ଦିବ ବାବନେ, ଝୁରି ମରିବ ତ ଘରର ଘରଣୀ, ଝୁରି ମରିବ ତ ଘରର ଘରଣୀ। ବେଳ ଥାଉ ଧ୍ୟାନ ରଖି ଭଜରେ ଗୋବିନ୍ଦ, ଭଜ ଭଜରେ ମନୁଆ ରାଧା ଗୋବିନ୍ଦ, ଭଜ ଭଜରେ ମନୁଆ ରାଧା ଗୋବିନ୍ଦ। ତେବେ ଏଇ ମୋହ ମାୟା ସଂସାର ନେ କନି କାଁରେ ନୁଆ, ମହାପ୍ରଭୁ ବୋଲଲେ ସବୁ ଦେହରେ। ଆମେ କେ ରହତଲେ ମୋର ବନ୍ଧୁ, ମୋର କୁଟୁମ୍ବ, ମୋର ଭାଇ, ମୋର ସଗାସିଲ ବୋଲୁଛି, କିନ୍ତୁ କାଁରେ ନୁଆ, କନି କାଁରେ ନୁଆ। ତେବେ ଭଗବାନ ବୋଲଲେ ସବୁ ଦେହର ସାହା ଭରସା। ଭଗବାନର ନାଁ କେ ଜପ ତପ କରଲେ ଯମ ଦଣ୍ଡ ଲେ ପନ୍ ମୁକ୍ତି ପାଇଅସି। ତେବେ ଆଇକେ ବୋଲଛେ, ଏ ମାୟା ସଂସାର କେ ନୁହେ କାହାର, କେ ନୁହେ କାହାର, ଏ ମାୟା ସଂସାର କେ ନୁହେ କାହାର, ଏକା ତୋର ଆପଣାର ଶ୍ରୀକ୍ଷେତ୍ର ଠାକୁର, ଏକା ତୋର ଆପଣାର ଶ୍ରୀକ୍ଷେତ୍ର ଠାକୁର। ତାଙ୍କ ନାମାବଳୀ କର ଜପାମାଳି, ତାଙ୍କ ନାମାବଳୀ କର ଜପାମାଳି, ଦେହାନ୍ତ ବେଳକୁ ନ ଲାଗିବ ରେ ଯମଦଣ୍ଡ, ଦେହାନ୍ତ ବେଳକୁ ନ ଲାଗିବ ରେ ଯମଦଣ୍ଡ। ଅଜା ଥାଉ ଥାଉ ନାତି ଯାଏ ଚାଲି, ବାପ ଥାଉ ଥାଉ ପୁଅ ଯାଏ ଚାଲି। ଗର୍ଭଧାରିଣୀ ତ କାନ୍ଦିବ ବାବନେ, ଗର୍ଭଧାରିଣୀ ତ କାନ୍ଦିବ ବାବନେ, ଝୁରି ମରିବ ତ ଘରର ଘରଣୀ। ବେଳ ଥାଉ ଧ୍ୟାନ ରଖି ଭଜରେ ଗୋବିନ୍ଦ, ଭଜରେ ମନୁଆ ରାଧା ଗୋବିନ୍ଦ, ଭଜ ଭଜରେ ମନୁଆ ରାଧା ଗୋବିନ୍ଦ।